ມາແຕ່ໄທຫັ້ນນາ ສູເອົານິໄສນັກເລງມາແຕ່ໄທເດີ ຢ້ານ ອ້າວເອີຍ ຍອມລະ ຂໍກິນແບບມ່ວນໆຊາ ມາແຕ່ໄທກໍຍິນດີນຳ ເອົາເງິນເອົາຄຳມາຝາກພໍ່ຝາກແມ່ເດີ ອ້າຍເດີ ດຽວສູມາເອົານິໄສນັກເລງຄົນໄທມາໂຊແຖວນີ້ ບໍ່ເຮັດ ບໍ່ເຮັດ ຍອມເດີ ອ້າວເດີ ຊິຕີຊິຂ້າ ດຽວປີນີ້ຂໍຍອມຊະກ່ອນ ຂໍກິນແບບມີຄວາມສຸກຊາ ອ້າວເອີຍ ພັກຜ່ອນແດ່ເດີ ແມ່ນ ຂ້ອຍກໍຢາກເຫັນຕົວຈິງຢູ່ວ່າ ເປັນຫຍັງຄືເວົ້າແບບນັ້ນ ຂ້ອຍຢາກໄປຖາມໂຕຂອງໝໍນັ້ນເລີຍແຫຼະ ເປັນຫຍັງເຈົ້າຄືຄິດແບບນີ້ ທັງທີ່ພວກຂ້ອຍມາຢູ່ ມາຂາຍແຮງຢູ່ປະເທດໄທ ຂ້ອຍກໍຍັງບໍ່ໄດ້ເຄີຍວ່າປະເທດໄທຊິເປັນນິໄສເສຍເນາະ ແມ່ນ ອັນນາ ເວລາເພິ່ນຫຼິ້ນນ້ຳຫຼິ້ນຫຍັງ ເພິ່ນກໍເຮັດຕາມປະເພນີເນາະ ຄືວ່າ 13 14 15 ເຖິງເວລາເພິ່ນກໍປິດຈັ່ງຊີ້ເນາະ ກໍບໍ່ໄດ້ມີເລື່ອງມີລາວ. ກາບສະຫວັດດີ ສະບາຍດີພໍ່ແມ່ພີ່ນ້ອງ ມື້ນີ້ພົບພໍ້ກັບບ່າວສົມໝາຍເນາະ ບໍ່ວ່າພີ່ນ້ອງທັງຝັ່ງໄທຝັ່ງລາວເນາະພີ່ນ້ອງ ກໍຂໍຂອບຄຸນທີ່ເຂົ້າມາຕິດຕາມຮັບຊົມຄລິບຂອງບ່າວສົມໝາຍເນາະພີ່ນ້ອງ. ບ່າວສົມໝາຍມາເຫັນອີກຈຸດໆໜຶ່ງພີ່ນ້ອງເອີຍ ກໍແມ່ນສວຍແມ່ນງາມພີ່ນ້ອງ. ນີ້ຄື BTS ຂອງສະຫຍາມພາຣາກອນເນາະພີ່ນ້ອງ ສະຫຍາມເນາະ ຢູ່ທີ່ສະຫຍາມເນາະພີ່ນ້ອງ. ປາດໂທ້ ຈະແມ່ນສວຍແມ່ນງາມພີ່ນ້ອງເອີຍ. ໂຄງສ້າງນີ້ ສະເພາະໂຄງສ້າງນີ້ ເຮັດບ້ານໄດ້ເປັນໄດ້ 10 20 ກວ່າຫຼັງພຸ້ນເນາະພີ່ນ້ອງເນາະ. ນີ້ຄືລາງລົດໄຟເນາະພີ່ນ້ອງ BTS ສາຍສີຂຽວ ສາຍສີ ຫຼາຍໆສາຍເນາະພີ່ນ້ອງ ມາປະກົບກັນຢູ່ນີ້ເນາະ. ບໍ່ວ່າໄປເສັ້ນໃດເສັ້ນໃດພີ່ນ້ອງ ມາແຍກຢູ່ນີ້ ຢູ່ທີ່ສະຫຍາມໄດ້ເນາະພີ່ນ້ອງເນາະ. ບັນຍາກາດເມື່ອຕອນມື້ວັນທີ 12 ເມສາເນາະພີ່ນ້ອງເນາະ. ດຽວບ່າວສົມໝາຍຊິພາມາເບິ່ງລໍໆກັນໄປເລີຍເນາະພີ່ນ້ອງ. ນີ້ຄືພາບບັນຍາກາດທີ່ຢູ່ຂ້າງໃນເນາະພີ່ນ້ອງເນາະ. ບັນຍາກາດສະພາບຢູ່ຂ້າງໃນ ຄືແບບວ່ານັກເຮັດ ນັກທ່ອງທ່ຽວ ນັກທ່ອງທ່ຽວມາທ່ຽວປະເທດໄທ ທຳມາຕ່າງຊາດ นะคะ เพราะว่าหลายท่านเนี่ยบอกว่าช่วงสงกรานต์เดินทางหรือว่าโดยสารบนรถไฟฟ้าที่อยู่แล้ว แต่ว่ายังไม่มีบัตรรับปิดเลย สามารถมารับได้ หรือว่าหลายท่านที่บอกว่า เฮ้ย น้องที่มีบัตรรับปิดอยู่แล้วเนี่ย สามารถรับได้ไหม สามารถรับได้นะคะ เพราะว่าปกติหนึ่งท่านหรือว่าหนึ่งคนเนี่ยก็สามารถมีบัตรรับปิดนะคะ ได้สูงสุดเพื่อเก็บแต้มเก็บคะแนนเนี่ยได้สูงสุด 5,000 นะคะ ท่านใดสนใจเรียนเชิญได้เลย วันนี้เราแจกให้ฟรีค่ะ ไม่มีค่าใช้จ่ายนะคะ แจกคือแจก แจกแปลว่าไม่เสียค่าใช้จ่าย แจกแปลว่าไม่เสียเงินนะคะ ไม่มีค่าบริการ ไม่มีค่าอะไรเลย นะ ນີ້ຄືຂ້າງໃນເນາະພີ່ນ້ອງ. ກ່ອນເຮົາຊິຂຶ້ນລົດຕ້ອງມາເຂົ້າຄິວ ລຽນຄິວເຂົ້າຊື້ຕົ໋ວແບບນີ້ເນາະພີ່ນ້ອງເນາະ. ສະຫຍາມເດີພີ່ນ້ອງເອີຍ ສະຫຍາມ. ນີ້ຄືພາບບັນຍາກາດຕອນປະມານບ່າຍໆເນາະພີ່ນ້ອງ. ນີ້ຄືສະຫຍາມພາຣາກອນເດີພີ່ນ້ອງ. ທຳມາຊາວຕ່າງຊາດແຫ່ແຫນກັນມາທ່ຽວມາຫຼິ້ນວັນທີ 12 ເມສາເນາະພີ່ນ້ອງ. ນີ້ແຫຼະອະລັງການທີ່ສຸດເລີຍພີ່ນ້ອງເອີຍ. ປາດໂທ້ ເບິ່ງເອົາ ເບິ່ງເອົາພີ່ນ້ອງ. ຊ້າງໃຫຍ່ ຊ້າງແທ້ ຊ້າງວ່າ ພີ່ນ້ອງເອີຍ. ເພິ່ນຊິສ້າງໄປໃສກັນແດ່ເນາະນີ້. ນີ້ຄືພາບບັນຍາກາດທີ່ວ່າກຳລັງຊ່ວງບ່າຍໆເນາະພີ່ນ້ອງເນາະ. ຄົນກຳລັງແຫ່ແຫນກັນມາທ່ຽວຫຼາຍໆ ພີ່ນ້ອງເອີຍ ພີ່ນ້ອງ ເບິ່ງເອົາເດີ. ນີ້ຄືຊິຢູ່ທີ່ BTS ເນາະ ສະຖານີສະຫຍາມນະພີ່ນ້ອງ. ຄົນກຳລັງແຫ່ແຫນກັນມາທ່ຽວ ເຍອະມາກຈິງໆເລີຍພີ່ນ້ອງເອີຍ ພີ່ນ້ອງເອີຍ. ບ່າວສົມໝາຍບໍ່ຢາກເຊື່ອກໍຕ້ອງເຊື່ອ ວ່າເປັນຫຍັງປະເທດໄທເພິ່ນເຖິງວ່າດຶງດູດເອົາຊາວຕ່າງຊາດມາທ່ຽວຫຼາຍເນາະພີ່ນ້ອງເນາະ. ບ່າວສົມໝາຍກໍຢາກຮູ້ເຫດການຄືກັນເນາະວ່າ ແຕ່ລະມື້ນີ້ເງິນເຂົ້າປະເທດໄທນີ້ຫຼາຍປານໃດເນາະພີ່ນ້ອງ. ປາດໂທ້ ເບິ່ງເອົາເດີພີ່ນ້ອງເອີຍ. ໂອ້ໂຫ ນີ້ໆ ພີ່ນ້ອງ ພີ່ນ້ອງ ເບິ່ງເອົາ. ໂອ້ ອະລັງການຈິງເລີຍພີ່ນ້ອງເອີຍ. ນີ້ພາບບັນຍາກາດເດີພີ່ນ້ອງ. ນີ້ຄືພາບຈິງໆເດີພີ່ນ້ອງເອີຍ ບໍ່ແມ່ນ AI ເດີນີ້ ບໍ່ໄດ້ຕັດຕໍ່ເດີພີ່ນ້ອງ. ນີ້ແຫຼະເພິ່ນວ່າ ເຫັນບໍ່? ເພິ່ນຍັງວ່າໄດ້ຊະ ແມ່ນຊິເຫດການໜັກປານໃດກໍບໍ່ເຮັດ ເຫດການໃນມື້ນັ້ນກໍບໍ່ເຮັດໃຫ້ມື້ນີ້ແບບວ່າຊາວນັກທ່ອງທ່ຽວຢຸດຢາກມາທ່ຽວປະເທດໄທໄດ້ເນາະພີ່ນ້ອງ ແຮ່ງຫຼັ່ງໄຫຼກັນເຂົ້າມາເນາະພີ່ນ້ອງເນາະ. ເຫດການແຜ່ນດິນໄຫວມື້ນັ້ນ ຊາວຕ່າງຊາດຍັງບໍ່ຢ້ານບໍ່ກົວເລີຍເນາະພີ່ນ້ອງ ຍັງມາທ່ຽວປະເທດໄທ ຍັງຫຼັ່ງໂຫຼມກັນເຂົ້າມາ. ປາດໂທ້ ພີ່ນ້ອງເອີຍ ມື້ໜຶ່ງໄດ້ເປັນເທົ່າໃດເທົ່າໃດເນາະພີ່ນ້ອງ. ປາດໂທ້ ສຸດຍອດອະລັງການອີ່ຫຼີນີ້. ນີ້ຄືສະກາຍວອກຍ່າງເລາະໃຕ້ທ້ອງ BTS ເນາະພີ່ນ້ອງ ຫຼືວ່າໃຕ້ສະພານເນາະພີ່ນ້ອງເນາະ. ໂອ້ຍ ເບິ່ງເອົາເດີພີ່ນ້ອງເອີຍ ພຸ້ນໆໆ ລົດມາອີກແລ້ວພີ່ນ້ອງ. ລາງລົດໄຟຄືມີສອງຊັ້ນເນາະພີ່ນ້ອງເນາະ ນີ້ເນາະ ເບິ່ງເນາະ ຊັ້ນລ່າງຊັ້ນບົນນຳກໍມີເນາະພີ່ນ້ອງ. ໂອ້ໂຫ ອະລັງການ ງານສ້າງຂອງປະເທດໄທ ໂອ້ ສຸດຍອດເລີຍພີ່ນ້ອງ. ຄັ້ງແລກຂອງບ່າວສົມໝາຍທີ່ໄດ້ມາຢືນມາຍ່າງມາຊົມແບບບັນຍາກາດແບບນີ້ເນາະພີ່ນ້ອງ. ອະລັງການອີ່ຫຼີນີ້ພີ່ນ້ອງ. ມື້ນີ້ເຮົາກໍມາກັບອີກຄົນຄົນໜຶ່ງເນາະພີ່ນ້ອງເນາະ ມາກັບ ນັ້ນກໍຄື ບ່າວໄຊ Channel ເນາະ ບ່າວໄຊພາເລາະນະ. ສະບາຍດີບ່າວໄຊ. ສະບາຍດີ ສະບາຍດີ. ນີ້ໆໆ ເບິ່ງເອົາ ເບິ່ງເອົາ ເຈົ້າເຫັນອີ່ຫຍັງແດ່ນີ້? ນີ້ເຈົ້າເບິ່ງເອົາໃນສະພານນີ້ ຂ້ອຍບໍ່ເຄີຍເຫັນ ແຕ່ວ່າສະພານນີ້ສອງຊັ້ນ. ນີ້ເບິ່ງເອົານີ້ ສ້າງ ເບິ່ງເອົາປູນນີ້ ເບິ່ງນີ້ ຂອບໜຶ່ງນີ້ໄປສ້າງເຮືອນເຮົາກໍໄດ້ແຫຼະ ສ້າງເຮືອນເຮົາກໍໄດ້ແຫຼະ. ນີ້ເບິ່ງເອົານີ້ ປູນແຄ່ສ່ຳວາສອງວານີ້ ຄວາມມັນໜາມັນແໜ້ນ ປະເທດໄທ ເບິ່ງເອົາຕາມສົມໝາຍ ເບິ່ງເອົາລົດມັນແດ່ພີ່ນ້ອງ ປະເທດເພິ່ນນະ ຄວາມຈະເລີນ ເບິ່ງແຕ່ລົດນີ້ກໍຮູ້ແລ້ວວ່າປະເທດເພິ່ນຈະເລີນນະ. ໂອ້ຍ ປະເທດເຮົາມີບໍ່ແມ່ນໃນລົດ ບໍ່ມີໃດ໋ ບໍ່ມີເດ້ ປະເທດເຮົາບໍ່ມີເດ້. ດີສຸດກໍໄດ້ມໍເຕີໄຊຂີ່ເທົ່ານັ້ນໄດ໋ ບ້ານເຮົານັ້ນ ບ້ານສົມໝາຍ. ແມ່ນໆ ຂອງເຈົ້າ. ໂອ້ຍ ເຈົ້າເບິ່ງເອົານີ້ ເບິ່ງເອົາແດ່ ແມ້ແຕ່ເສົານີ້ນະ ນີ້ເສົາມັນນີ້ນະ. ແມ່ນໆ ເຈົ້າເບິ່ງເອົານີ້ ໄປ ເຮັດຕຶກຈັກຊິແມ່ນໄດ້ຈັກຊັ້ນ. ນັ້ນແຫຼະ ຂ້ອຍບໍ່ຄິດວ່າຈັກບາດນີ້ ຂ້ອຍເດົາບໍ່ອອກເລີຍວ່າຊິຈັກລ້ານນີ້ນະ. ໂອ້ຍ ມູນລະຄ່າຫຼາຍຮ້ອຍລ້ານ ຄືແບບວ່ານີ້ ເຈົ້າເຫັນບໍ່? ເຫັນນັກທ່ອງທ່ຽວບໍ່ ບ່າວໄຊ? ນັ້ນ ເຫັນນີ້ ມາເບິ່ງແດ່ ມີແຕ່ບໍ່ແມ່ນ ສ່ວນໃຫຍ່ນະ ບໍ່ແມ່ນຄົນນະ ມີແຕ່ຕ່າງຊາດເດ້ ເດີນແຖວນີ້ປະເທດໄທນະ. ສົງການນີ້ເປັນ ເອົາ ຂໍຄວາມຄິດເຫັນແດ່ ສົງການນີ້ ໃຫ້ພີ່ນ້ອງຊາວໄທ ຊາວຕ່າງຊາດຫຼາຍໆຄົນນີ້ ເຮັດຈັ່ງໃດໃຫ້ຫຼິ້ນໃຫ້ມ່ວນ ໃຫ້ມີຄວາມສຸກ? ຫຼິ້ນໃຫ້ມ່ວນບໍ? ສົງການບ່າວໄຊກະອາດຊິຫຼິ້ນແດ່ບໍ່ຫຼິ້ນແດ່ເນາະ. ມີປີນີ້ບ່າວໄຊຊິຕັ້ງໃຈຫຼິ້ນເນາະ ວ່າປະເທດໄທຫຼິ້ນຈັ່ງໃດໃຫ້ມັນມ່ວນ ຄືຫຼິ້ນຕາມປະເພນີປະເທດເພິ່ນນັ້ນແຫຼະ. ເພິ່ນຫ້າມສິ່ງໃດເຮົາກໍຕ້ອງປະຕິບັດຕາມນັ້ນ ບໍ່ໃຫ້ຫຼິ້ນນ້ຳ ຫຼືວ່າບໍ່ໃຫ້ ຂໍວ່າ ຕັດອອກເດີ ຕັດອອກເດີໂຕນີ້. ສົມມຸດວ່າຫຼິ້ນຕາມປະເທດເພິ່ນ ເຮົາເອົາປະເທດເພິ່ນຕົວຢ່າງເນາະ ເພິ່ນຫ້າມຫົດນ້ຳບໍ່ ເພິ່ນບໍ່ຢາກໃຫ້ຫົດນ້ຳ ເຮົາກໍບໍ່ຫົດເນາະ. ເຮົາ ໂອ້ ຈັກຊິເວົ້າຈັ່ງໃດ ຕັດອອກ ຕັດໂຕກ່ອນ ເອົາ ດຽວຂ້ອຍຢາກຖາມເຈົ້ານະນີ້ວ່າ ມີຄົນຄົນໜຶ່ງເນາະ ຫຼືວ່າກຸ່ມກຸ່ມໜຶ່ງນະ ທີ່ວ່າຄິດແບບວ່າ ມາທ່ຽວສົງການປະເທດໄທ ມາປະເທດໄທ ຊິມີແບບວ່າຫຼິ້ນສົງການປະເທດໄທ ຊິມີເລື່ອງມີລາວກັນແບບນີ້ນະ ຊິຂ້າຊິຕີກັນແບບນີ້ນະ ເຈົ້າຊິຄິດຈັ່ງໃດແບບນີ້? ຕອນນີ້ກຳລັງເປັນກະແສເນາະ. ນີ້ ຕອນນີ້ກຳລັງມີກະແສເນາະ ຄືວ່າປະເທດເຮົາເນາະ ມີຄລິບໜຶ່ງ ຄລິບໜຶ່ງທີ່ຂ້ອຍເຫັນ ຫຼືວ່າບ່າວສົມໝາຍເຫັນເນາະວ່າ ຄົນລາວມາປະທ້ວງວ່າເອົານິໄສຄົນໄທກັບປະເທດເຮົາແມ່ນບໍ່? ແຮງງານລາວ ຢ່າເອົາໄປໃຊ້ທີ່ປະເທດເຮົາແມ່ນບໍ່? ນີ້ບ່າວໄຊກໍຄິດວ່າມັນບໍ່ຖືກລະ ຄົນຈຳນວນຫຼາຍ ມີເປັນໝື່ນເປັນແສນນີ້ຕິ ມີຜູ້ໜຶ່ງມາເວົ້າວ່າ ຢ່າເອົານິໄສປະເທດໄທມາໃຊ້ກັບປະເທດລາວ. ໄປອີກຢ່າງໜຶ່ງແລ້ວ ຂໍໃຫ້ແບບວ່າ ໃຫ້ຄົນຄົນນັ້ນ ມັນຍັງບໍ່ທັນມາປະເທດໄທ. ແມ່ນ. ຂ້ອຍກໍຢາກເຫັນຕົວຈິງຢູ່ວ່າເປັນຫຍັງຄືເວົ້າແບບນັ້ນ ຂ້ອຍຢາກໄປຖາມໂຕຂອງໝໍນັ້ນເລີຍແຫຼະ ເປັນຫຍັງເຈົ້າຄືຄິດແບບນີ້ ທັງທີ່ພວກຂ້ອຍມາຢູ່ ມາຂາຍແຮງຢູ່ປະເທດໄທ ຂ້ອຍກໍຍັງບໍ່ໄດ້ເຄີຍວ່າປະເທດໄທຊິເປັນນິໄສເສຍເນາະ. ແມ່ນ ຫັ້ນນະ ເວລາເພິ່ນຫຼິ້ນນ້ຳຫຼິ້ນຫຍັງ ເພິ່ນກໍເຮັດຕາມປະເພນີເນາະ ຄືວ່າ 13 14 15 ເຖິງເວລາເພິ່ນກໍປິດຈັ່ງຊີ້ເນາະ ກໍບໍ່ໄດ້ມີເລື່ອງມີລາວອີ່ຫຍັງຫັ້ນນະ ບໍ່ມີ ບໍ່ມີ ຂ້າແກ່ງກັນ ບໍ່ມີ ບໍ່ມີ ຄືປະເທດໄທນີ້ປອດໄພທີ່ສຸດແລ້ວ. ແມ່ນໆ ຫຼິ້ນໃຫ້ມ່ວນ ຫຼິ້ນໃຫ້ມີຄວາມສຸກ ຫຼິ້ນໃຫ້ຖືກລະບຽບ ຖືກຕ້ອງຕາມກົດໝາຍຂອງເພິ່ນວາງໄວ້ ເຮົາບໍ່ຄວນເຮັດຫຍັງເກີນໄປນະ. ແມ່ນ ຖ້າເຮັດປຶບ ຫຼືວ່າເອົາມືໄປປະແປ້ງ ໄປຈັບ ຈັບໄຫຼ່ ຈັບບ່າເພິ່ນນີ້ ຜິດກົດໝາຍເດ້ ຜິດກົດໝາຍແຫຼະ ຜິດກົດໝາຍ ຕຳຫຼວດກໍມາຈັບແລ້ວ ຈັບແລ້ວ ແຈ້ງຈັບແລ້ວ ແຈ້ງຈັບແລ້ວ ເຮົາກໍຮູ້ວ່າກົດໝາຍ ແຈ້ງຂໍ້ຫາພ້ອມອີກເດ້ ແຈ້ງຂໍ້ຫາລະເມີດ ລະເມີດໄດ້ ນັ້ນ ມັນມີຫຼາຍຂັ້ນຕອນ ມີຫຼາຍຂັ້ນຕອນເນາະ ພີ່ນ້ອງເນາະ. ເອົາ ຄລິບນີ້ບ່າວສົມໝາຍກໍຂອບມຸກຂອບໃຈບ່າວໄຊຫຼາຍໆເດີຄັບ ຫຼາຍໆ ບ່າວສົມໝາຍ. ຄລິບນີ້ບ່າວສົມໝາຍກໍຊິຂໍຈົບຄລິບພຽງສ່ຳນີ້ເນາະ ພີ່ນ້ອງເນາະ. ບໍ່ວ່າພີ່ນ້ອງທັງຝັ່ງໄທຝັ່ງລາວເນາະ ທີ່ວ່າຫຼິ້ນສົງການ ຫຼືວ່າຫຼິ້ນເທດສະການປີໃໝ່ ກໍຂໍໃຫ້ຫຼິ້ນຢ່າງມີຄວາມສຸກ ຫຼິ້ນຢ່າງມີສະຕິເນາະ ພີ່ນ້ອງເນາະ. ສິ່ງໃດທີ່ເພິ່ນຫ້າມເພິ່ນຫວງ ກໍຢ່າໄປຫຼິ້ນ ຢ່າໄປລ່ວງເກີນເນາະ ພີ່ນ້ອງ. ຂໍໃຫ້ພີ່ນ້ອງທຸກໆຄົນມີແຕ່ຄວາມສຸກຄວາມຈະເລີນເນາະ ພີ່ນ້ອງເນາະ. ປີໃໝ່ໄທ ຂໍກ່າວຄຳວ່າ ສະຫວັດດີຄັບຜົມ ສະບາຍດີ.